କରିଥିଲ ବୋଲେ କହିଦେମି। ହଏ, ହଏ। ହଏ। ମାମୁଁ ଗୋ, ହଏ। ମାମୁଁ ଗୋ, ଉଦି ଆସୁଛେଁ ମୁଇଁ ଉଦିଆ ବେଲ। ଜୁହାର ମା, ଉଦିଆ ବେଲ। ବୋଲେ ତା ଛୁଆ ପିଲା 10 ଜଣ ହଉ ତତେ ଗୋ। ନମସ୍କାର। ମାମୁଁ ଗୋ, ମାମୁଁ ଗୋ, ଉଦି ଆସୁଛେଁ ମୁଇଁ ଉଦିଆ ବେଲ। ଇ ସଂସାରଟାକେ ଗୋ କରି ଉଜଲ। ଇ ସଂସାରଟାକେ ମା କରି ଉଜଲ। ଏ ମା, ଦିନ ଛୁଟି ଯାଉଥିବା, ଦିନ ଛୁଟି ଯାଉଥିବା, ତୋରଟା ତୁଇ ଯେନେ ଥିଲେ କାଁ ବୋଲଛେ। ମାମୁଁ ଗୋ, ଇ ଲାଇଟ୍ ଲିଭେଇ ଦେଲା ବି ଗୋ, ମୋର ମୁହଁ ଦାଉ ଦାଉ ଲେ ଦିଶୁଥିବା ଗୋ। ଅନ୍ଧାରେ ଗଲେ ଲୋକ୍ କେତେବେଲେ ଦି ଗରସା ଖାଇକିରି ପଲେଇ ଯାଆନ୍ତି। ମାମୁଁ ଗୋ, ଉଦି ଆସୁଛେଁ ମୁଇଁ ଉଦିଆ ବେଲ। ମାମୁଁ ଗୋ, ଉଦି ଆସୁଛେଁ ମୁଇଁ ଉଦିଆ ବେଲ। ଇ ସଂସାରଟାକେ ଗୋ କରି ଉଜଲ। ଇ ସଂସାରଟାକେ ମା କରି ଉଜଲ। ମାମୁଁ ଗୋ, ଉଦି ଆସୁଛେଁ ମୁଇଁ ଉଦିଆ ବେଲ। ମାମୁଁ ଗୋ, ଉଦି ଆସୁଛେଁ ମୁଇଁ ଉଦିଆ ବେଲ। ଇ ସଂସାରଟାକେ ଗୋ କରି ଉଜଲ। ଇ ସଂସାରଟାକେ ମା କରି ଉଜଲ। ଇ ସଂସାରଟାକେ ଗୋ କରି ଉଜଲ। ଇ ସଂସାରଟାକେ ମା କରି ଉଜଲ। ଇଏ ରେ, ଠାକା ଲଗା ବୋ ନୁନ ଗୋ ମାଣି। ହଁ, ହଁ। ଠାକା ଲଗା ବୋ ନୁନ ଗୋ ମାଣି। ହଏ ଗୋ। ବାଣେ ଲଗା ବୋ ଚୁନ୍। ସତେ କେଁ? ଇନୁଟା ଲମୁଲ ହେଲା କାନ କରିକିରି ଶୁନ୍। ଶୁନୁଛେଁ। ଇଏ ରେ, ଚଟନି ବାକୁ ଚଟ କରସି ଢୁଲିଆ ପିଲାର ଛଟକା। ହଁ, ହଁ, ହଁ। ଦେଖଲା ଲୋ ବି ହଇ ଗୋ ମାଣି, ଆଖି ନାଇଁ ପଡ଼େ ମିଟକା। ହଏ ଗୋ। ଇଏ ରେ, କାନା ବଡ଼ କଲେ। ହଏ, ହଏ। କାନା ବଡ଼ କଲେ। ହଁ, ହଁ। ଢୁଲିଆ ମାଣି ଭେଟ ପଡ଼ଲେ। ହଏ ଗୋ। ଦୁହେ ଯିମା ଗୁଡ଼ି। ଯଉଥା, ଯଉଥା। ତେଲ ଗଲା ନ ବୁଡ଼ି। ହଏ ଗୋ। ପେନ୍ ଗୋଡ଼େ ଢଲାମା। ସତେ କେଁ? ବାବୁ ହେବା କି ନନୀ ହେବା ଯେ ଦୁଇ ଲୋକ୍ ଧରି ଖେଲାମା। ନା ରେ ଗାଡ଼ସୁଆ। ମତେ କାଁ ବୋଲିକରି କହେସ ଗୋ? ଭାଞ୍ଜି। ଭାଞ୍ଜି ମନକେ ହେନ୍ତା କହେଲେ ମୁହେଁ ପୋକ୍ ପଡ଼ସି। ଆରେ ମାମୁ ଯଦି ମନ୍ଦିରେ ପୂଜା କରୁଛେ, ହଁ। ଭାଞ୍ଜି ଯଦି ମନ୍ଦିରକେ ଆଇଛେ, ହଏ ଗୋ। ତମେ ପ୍ରସାଦ ନାଇଁ ନିଅ। ନା ରେ ଗାଡ଼ସୁଆ, ତୋର ମନ୍ଦିରେ ଖାଲି ହେନ୍ତା ପ୍ରସାଦ ଦେସନ୍ ନ। କେନ୍ତା କରି ମତେ ହେ ବଡ଼ କଦଲୀ ଦେବ ଗୋ ମାମୁ, ମତେ ହେ ବଡ଼ଟା। ହ୍ୟାଲୋ। ହ୍ୟାଲୋ। ହ୍ୟାଲୋ ଆଉ ସହଦେବ କୁଦୁଲା। ସେ ବନ୍ଧୁମାନେ ଦୁହି ଲୋକ ମିଶିକରି ବାଣୀ ନାଚ ଗୀତରେ ଖୁସି କରି 20 ଟଙ୍କା ଦେଇଛନ୍ ଆମ ଅନୁଷ୍ଠାନ ତରଫରୁ। ବିଶେଷ ବିଶେଷ ଧନ୍ୟବାଦ। ଜୟ କଲା। ଏ ବୋଲେ ନେଇ ସେ କୁମ୍ବ। ଇଟା ଭଣ କୁଦୁଛୁ ଭଲ ଆଜ୍ଞା। ଆମେ ଫେର୍ ମା ବୁହେଁ ଧରିକି ଡଁଡ଼ କରି ଯାଇଛୁ, ଇଟା ଇଂଲିଶ ଡଁଡ଼ ନେଇ ସେ। ବୁଝିଲ କି? ମା ଗୋ, ରଇଛା କିଛି ନି ଜାନଲୁ କେଁ ବୋଲଛେ। ମାମୁ ଗୋ, ଆମକେ ଇଂଲିଶ କରବାର ନାଇଁ ନ ଗୋ। ମାମୁ ଗୋ, ଏ ନାଇଁ ମାର ମତେ ଆଖି, ନାଇଁ ମାର ମତେ ଆଖି, ଆଖି ମାରି ଦେଲେ ଯିମି ମୁଇଁ ଶୁଖି। ଷୋଳ ବୟସୀ ଗୋ ଗଜରା କସି, ମାମୁ ମୁଇଁ ଷୋଳ ବୟସୀ ଗୋ ପୁଲୁକି ଘସି। ମାମୁ ଗୋ ଉଦିଆ ଆସୁଛେଁ ମୁଇଁ ଉଦିଆ ବେଲ। ମାମୁ ଗୋ ଉଦିଆ ଆସୁଛେଁ ମୁଇଁ ଉଦିଆ ବେଲ। ଇ ସଂସାରଟାକେ ଗୋ କରି ଉଜଲ। ଇ ସଂସାରଟାକେ ମା କରି ଉଜଲ। ଇ ସଂସାରଟାକେ ତମର ଲାଗି ଇ ମଗଶିରର ଜୁଆଁ ନି କରେ ଭାଲ। ଛି ରେ, କଲା କେତେ ନି କଲା କେତେ, କିଏ ହେଲା ବାହାରୁଛି? ହେଲେ ହଉ ନି ହେଲେ ଯୋଉ ହେଲେ। ମାମୁଁ ଗୋ, ମା ଗୋ, ତମେ ନି ହେଲେ ତୁମର ନିଶାନ ବାଲା କେ ବୋଲଛେ। ହାଁ? ଯେ ମୋର୍ ନାଁ କାଁ ହେଲା? ତମର ନାଁ? ହଏ ଗୋ। ଇ ନାଁ। ଆର୍ କେନ୍ ନାଁ ବୋଲୁଥିଲ? ଇ ଉଦି ଆସୁଛେ ମୁଇଁ ଉଦିଆ ବେଲ। ଅସୁବିଧାଟା କାଣା ହେଲା? ତୋର ନାଁ କେ ଜୁହାର। ହଁ। ତୋତେ ଗଲେ ଜୁହାର। ହଏ ଗୋ। ଜୁହାର ମା ତୋତେ। ଆର୍ ଆଡଜଷ୍ଟ କରବୁ ଘା ମତେ। ଭାଗ ରେ ରୋଇଖିଆ। ମୁଇଁ ଇ ନାଁ ପଚରାନି ଭାଲ। ଏବେ ଇ ଚାର୍ ଅଙ୍ଗଲିଆ ନି ଚଲବାର୍ ନ। ମାମୁଁ ଗୋ, କେନ୍ଟା ସେ ଚଲୁଛେ? ବର୍ତ୍ତମାନ ଆଧାର କାର୍ଡ। ବୋଲେ ଅରିଜିନାଲଟା ବୋଲଛେ। ଅରିଜିନାଲ ଦରକାର ପୁତା। ବୋଲେ ଅରିଜିନାଲ ଲଗା କହେଲା ଯାକି। ନାଇଁ ହେଲେ ନି ହେଇପାରେ। ମାମୁଁ ଗୋ, ବୋଲେ ଅରିଜିନାଲ ଲଗା କହିଦେମା। ମାମୁଁ ଗୋ, ଏ ବାଦଲ ତରେ ତରା ଝୁଲ ଝୁଲ ଗୋ ଢୁଲିଆ। ଆର୍ ମୋର୍ ଚେହେରା ପୁରା ମଲି ଫୁଲ। ତମେ ନେଇ ଦେଲେ ନେଇ ଦିଅ ବବା, ଶାନ୍ତି କରି ବସ, ଜୁହାର କରୁଛେଁ ତମକେ। ଆମେ ନେଇ ଧରୁ ପଇସା। ମାମୁଁ ଗୋ, ଏ ବାଦଲ ତରେ ତରା ଝୁଲ ଝୁଲ ଗୋ ଢୁଲିଆ। ଆର୍ ମୋର୍ ଚେହେରା ପୁରା ମଲି ଫୁଲ। ବାଦଲ ତରେ ତରା ଝୁଲ ଝୁଲ ଗୋ ଢୁଲିଆ। ଆର୍ ମୋର୍ ଚେହେରା ପୁରା ମଲି ଫୁଲ। ଏ ନାହା ମୋର୍ କୁଟିଲା ମା ଗୋଟେ ଜଟିଲା। କୁଆଁର ଦିନେ ଜନ ମୋର୍ କରମ ଫାଟିଲା। ବୋଲେ ଥା। ଜୁହାରଟେ କନି। ମା, ମୁଇଁ ବି ତ ଆଶୀର୍ବାଦ ଦେନି ଗୋ। ତୁଇ ଉଆସେନଟା। ହଏ ଗୋ। ତୁଇ ଉଆସେନ ଆମର ମୋର୍ ପାଖକେ ନି ଆବେ ବୁଦା, ଘୁଚ, ଘୁଚ, ଘୁଚ। ମା, କାଁ ହେଲା ଯେ? ଏ ଯେ ଉଆ ଦିନେ ଜନମ ହେଇଛେ ଯେ ତାର ପନ ଥାବା ବାଜଲେ ଲୋକ ମରସନ୍। ତମେ ବିଶ୍ୱାସ କରସ? ହେତି ଲାଗି ହେବି ପରା ତୋତେ ଡରଲାର ଭିତରକେ ସମିଗଲା କାଁରେ। ମାମୁଁ ଗୋ, ମା ଗୋ, ପଲେଇ ଗଲେ କେନ୍ ଡର ହେ ବୋଲଛେ। ଭାଲ ସକଲି ଦେବା ବୋଲିଥିବା। ଛି ରେ ରହିଛା, ହେନ୍ତା ନାଇଁ ସେ ଗୋ। ମାମୁଁ ଗୋ, ଏ ନାହା ମୋର୍ କୁଟିଲା ମା ଗୋଟେ ଜଟିଲା, ଉଆଁସ ଦିନେ ଜନ ମୋର୍ କରମ ଫାଟିଲା। ନାହା ମୋର୍ କୁଟିଲା ମା ଗୋଟେ ଜଟିଲା, ଉଆଁସ ଦିନେ ଜନ ମୋର୍ କରମ ଫାଟିଲା। ମୋର୍ କାନେ ଚୁଡ଼ି ଅଛେ ଦୁଲ ଫୁଲ ଗୋ ଢୁଲିଆ, ମୋର୍ ଚେହେରା ପୁରା ମଲି ଫୁଲ। ବାଦଲ ତରେ ତରା ଝୁଲ ଝୁଲ ଗୋ ଢୁଲିଆ, ମୋର୍ ଚେହେରା ପୁରା ମଲି ଫୁଲ। ମାମୁଁ ଗୋ, ଆର୍ କାଣା ଅଛେ ଜାନିଛ? ଏ ମା, ମୁଇଁ ଜାନଲେ ଆର୍ ତୋତେ ପଚରାତି? ଆର୍ କେତେ ଦିନ ବ୍ୟବହାର କଲେ ଜାନବୁ ବୋଲଛି? ମୁଇଁ ତ ଜାନିଛୁ, ଅଡ଼ଙ୍ଗ ଥ ତୋ ପଛେ ଆର୍ ଖୁତେଇ ହେସି ତୋର ଗଛେ। ବୋଲେ ସୋର ନାଇଁ ପାଇଲ? ତୋର ଗଛେ ମତେ ହା ଲାଗ୍ସି ଗୋ। ରହିକ୍ଷା। ସହଦେବ ଆଉ ହଲ। କୁଦଲାର ସହଦେବ ଆଉ ହଲ, ସେ ବନ୍ଧୁ ଦୁଇଟା ମିଶିକରି ବାଣୀ ନାଚ ଗୀତରେ ଖୁସି କରି 50 ଟଙ୍କା ଦେଇଛନ୍। ଆମ ଅନୁଷ୍ଠାନ ତରଫରୁ ବିଶେଷ ବିଶେଷ ଧନ୍ୟବାଦ ଜ୍ଞାପନ କରୁଛୁ। ଜୟ କଲା। ମାମୁଁ ଗୋ, ନମସ୍କାର ଗୋ। ଆଗୋ ପିଲା, କାଁ ବଲସି? ଦେଢ଼ ଶ୍ୱଶୁର। ଦେଢ଼ ଶ୍ୱଶୁର ବଲସି। ହଁ, କେହେ ନାଇଁ ଦିଅ। ଠିକ କହୁଛୁ ପୁତା। ରଖି ତ ଭାଟି ସାଲକେ ହେଲେ ଯିବ ବଲ। ମାମୁଁ ଗୋ। କଲେ କଲେ ତ। ଏ ଗୁଟେ ଚାଉଲ ଗଣ ମୋ ରାଧିକା ଗୁରି, ମୋ ରାଧିକା ଗୁରି, ମୋ। ଟିକଲି ବସା। ଆହା। ଖୁସା ଜାନି ଛଅ ପଇସା, ଖୁସା ଜାନି ଅନେକ। ସତେ କେଁ? ତୋକେ ନୁରୁଥିଲା ଗୋ ବାଣୀ ଗାଁର ଜନେ। ମାମୁ ଗୋ। ଓ। ଇ ଗାଁର ମତେ କିଏ ନୁରୁଥିଲା ବୋଲଛେ? ଆର୍ କିଏ ରେ ମା, ଆମର ହେ ଅମିତ ଦାଦା ଆଇଲା ବେଲୁ ବିବରାର ଫୁରସତ ନାଇଁ, ତୋତେ ଦେଖଲେ ତ ବରା ହେସି। କାଁ ହେଲା? କାଁ ହେସ? ଅମିତର ଫୁରସତ ନାଇଁ ରେ ମା। ବରା ହଉଛ। ପାଗଲ ଖାନା ନେବା ଗୋ। କିଏ ରେ? ଚାର ଆନା ଖର୍ଚ୍ଚା କର। ହଁ, ହଁ, ହଁ। ଫଟୋଟେ ପରଛା କର। ହଏ ଗୋ। ଏ ନନି ସୁକୁମାର। କହ, କହ। ସକାଳ ଗଧୁଆ ଛାଏ ତଲ। ନାଇଁ ହେତା। ବଲ ଟିଭି ଅଛେ ହେଲେ। କେନ୍ତା ହେତା? ଦେଖତୁ ତୁଇ ମନ କଲେ। ହଏ ଗୋ। ଏ ବାଣୀ ମୋର ହେଲେ। ହଁ, ହଁ। କଲା କଲା କରି ମୋର ଅମିତ ଦାଦା ଘା ବୁଲେଇ ନେତେ ମୋଟର ସାଇକେଲ। ସେ ଆମର ପିକଅପ୍ ଅଛେ ବି, ମୋଟର ସାଇକେଲ ନେଇ ଯା। ଏ ବୁଆ, ପିକଅପ୍ ଥି ଗହଦିସି। କାଁ ହେସି? ହେ ପୁଲସର ଥି ବସି ଯାଇଥିବୁ, ହାବା ଭର ଭର ମାରୁଥିବା। ମତେ।